ມື້ນີ້ເຮັດເມນູຫຍັງຍາຍ? ປົ່ນໄກ່ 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 ປົ່ນໄກ່ກໍຄືລາບໄກ່ນັ້ນເນາະ ມັນບໍ່ຫຼາຍກໍເລີຍເອີ້ນປົ່ນເນາະ ບໍ່ຫຼາຍ ປີ້ງໄກ່ແລ້ວກໍຜັກ ກໍຊິໃສ່ອີ່ຫຍັງ ເຂົ້າຂົ້ວ ເຂົ້າຂົ້ວ ແປ້ງນົວ ແລ້ວກໍໃສ່ບໍ່ປາແດກ ໃສ່ແຕ່ນ້ຳປາ ນ້ຳປາເອົານະ ນ້ຳປາກໍໄດ້ ປາແດກກໍໄດ້ ແລ້ວແຕ່ມັກແນວກໍໃສ່ໄປ ແນວກິນກໍບໍ່ຫຼາຍ ກໍເລີຍປົ່ນເອົາເນາະ. ວິຖີຊີວິດບ້ານນອກຄອກນາ ແຕ່ລະມື້ເຮັດແນວນີ້ແຫຼະ ເຮັດແຕ່ແນວກິນແນວຢາກ ຍາມເຊົ້າ ຍາມເພນ ຍາມແລງ. ໄປທາງຫຼັງກະຜັກຂຽວອຶຄືຢູ່ທາງຫຼັງ ຕົ້ນໄມ້ໃບຫຍ້າຫຼາຍ ທາງສວນອີ່ແມ່ ມີເບິດ ຕົ້ນໝາກຂຽບກໍມີ ຕົ້ນຫຍັງກໍມີ. ແຊບແລ້ວບໍ່? ແຊບແລ້ວ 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 ໜ້າຕາ ຖ້ວຍກໍບັກໃຫຍ່ ມັນຫາແນວກິນໜ້ອຍດຽວໜຶ່ງທຸກຄົນ ໄດ້ຈ້ຳຄົນລະຄຳສອງຄຳ.